ନମସ୍କାର, ଜୟ ଜଗନ୍ନାଥ, ଜୁହାର, ଜୟ ଶ୍ରୀରାମ। ତ ଆଜ୍ ହେ ଜାନୁଆରୀ 22। ତ ସମସ୍ତେ ଯେନ୍ତାକି ଜାନିଥିବ, ଆଜର ଦିନରେ ଆମେ ଯାଉଛୁ ରାଲି ବୋଲି। ଦେଖି ପାରୁଥିବେ, ମୋର୍ ଭାଉଜ ମାନେ ପୁରା ସେମ୍ ସେମ୍ ଶାଢ଼ୀ ପିନ୍ଧିଛନ୍ ଆଉ ମୁଇଁ ପୁରା ଅଲଗା ରଙ୍ଗ ବିରଙ୍ଗ ମୟୂର ଲେଖେ ଯାଉଛୁ ଆମେ। ଟିକଲି ନି ନା, ଭଲ୍ ନି ଦିଶବାର। ଏନୁ ସେ ଏଖନ୍ हमर କଲୁଙ୍ଗାରୁ ଯିମୁ ବଲଣ୍ଡା, ତାପରେ ବଲଣ୍ଡାରୁ ଫିର୍ ସେ କଲୁଙ୍ଗା ଆଏମୁ ନାଚି ନାଚି ଡିଜେରେ। ବିଜି। ହାଏ, ଆସ ତୁମେ ବି। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବ କହ। ଭିଡିଓ ଦେଖିକି ଲାଇକ୍, କମେଣ୍ଟ, ସେୟାର କରିଦେବ ହେଲା। ଆଉ ସବସ୍କ୍ରାଇବ୍। ଏ ସ୍କୁଲରେ ପଢୁଥିଲୁ, ମୁଇଁ ବି ପଢୁଥିଲି, ମୋର୍ ଭାଉଜ ବି ପଢିଥିଲା। ଅଙ୍ଗନବାଡି ଅଛେ ହେଠି। ଅଙ୍ଗନବାଡି, ହଁ। ଆଇସ୍କ୍ରିମ ବାଲା ଆସିଲା। ଆଉ ଏକ ଅଛେ ଭୂତ ରହୁଛେ କହୁଥିଲୁ ଆମେ ଆଗେ। ପେଚା ଥିଲା। ହଁ, ପେଚା ବି ଥିଲା। ବଲଣ୍ଡା ରାସ୍ତା। ଏ ପାଖେ ଯିମୁ, ଫେର୍ ୱାପସ୍ ଆମୁ, ଫେର୍ ଏ ପାଖେ ଯିମୁ, ତାପରେ ଇଏ। ତ ଯେନ୍ତା କି ତମେ ମାନେ ଜାନିଥିବ, ଆଜ୍ ହେ ଜାନୁଆରୀ 22, ଆଉ ଆଜିର ଦିନରେ ଆମର ଶ୍ରୀ ରାମଙ୍କର ଜନ୍ମସ୍ଥଳୀ ଅଯୋଧ୍ୟାର ରାମ ମନ୍ଦିର ପ୍ରତିଷ୍ଠା ହେଇଥିଲା ଜାନୁଆରୀ 22, 2024ରେ। ତ ଆଜ୍ ହେ ଜାନୁଆରୀ 22, 2025, ମାନେ ଫାର୍ଷ୍ଟ ଏନିଭର୍ସରୀ ହେ। ତ ସେଇଟା ଯାଉଛୁ ରାଲି ବୋଲି, ଜୟ ଶ୍ରୀରାମ, ଜୟ ଶ୍ରୀରାମ କରୁ। ଆଉ କେନେ ଅଛୁ? ମାନେ ମକେ ମୁରୁଖ ଲାଜ ଲାଗୁଛେ, ସଭେ ପୁରା ଲାଲ, ହଲ୍ଦି, ଅରେଞ୍ଜ କଲର ପିନ୍ଧିଛନ୍। ମକେ ଦେଖ, ମୁଇଁ ପୁରା ମୟୂର କଲର ପୁରା ପିନ୍ଧିଛେ, ମକେ ଲାଜ ଲାଗୁଛେ। ମୟୂର ବି ଥିସି। ରହି କଥା। ରହି କଥା। ମକେ ଏଖନ୍ ଲାଜ ନି ଲାଗବାର। ମୋର୍ କ୍ୟାଟେଗୋରୀର ବି ମିଲି ଗଲେ। ଏଦେ ଦେଖ, ମୋର୍ କ୍ୟାଟେଗୋରୀର ବି ମିଲି ଗଲେ। ମୁଇଁ ଏକଲା ଖାଲି ନି ପିନ୍ଧି, ଏନ୍ତା ଏମାନେ ବି ପିନ୍ଧିଛନ୍। ଆରେ ସବେ ଲାଲ, ହଲ୍ଦି, ଅରେଞ୍ଜ ନି ରେ, ମୁଇଁ ପୁରା ପତର ଇଏ ପୁରା ପିନ୍ଧି ଦେଇଛେ। କଲର ପିନ୍ଧିଛେ। ଆଗୋ, ସେମାନେ କହୁଛନ୍ କି ଆମେ କି ଜାନିଥିବ, ଯିଏ ଆଖର ପାଖର ହାଅ ସେ ଜାନିଥିବ, ହେନେ ରଥଯାତ୍ରା ବି ହେସି। ଆଉ ଏଦି ଦେଖ, ଚାଷ ବାସ ହେବାର୍ ଲାଗି, ଏଖନ୍ ଖରା ମାସର ଚାଷ ହେବାର୍ ଲାଗି କାଦୋ ଫାଦୋ କରିଛନ୍। ଥିବ ଏଠି କେତେ ମସ୍ତ ସେର୍ଷ ହେଇଛେ। ପାଉଡର ରେ, ପାଉଡର। ଏଦି କାଣା କରୁଛନ୍ କେଜାନି। ଦେଖବ ଗାଇସ୍, ଗୁଟେ ବସ୍ ଆସୁଛେ, ଏଟା କଲୁଙ୍ଗା ବସ୍ ହେ। କେତେ ଲୋକ୍ ଲୋଡ ହେଇଥିବେ, ବସ୍ ଦେଖା ରେ ହଟ୍। ଜୟ ଜଗନ୍ନାଥ। ପାରୁଥିବା ଆମେ ପହଞ୍ଚିଲୁ ନା। ନିହା ପହଞ୍ଚିବାକୁ ଲାଗିଛେ ଯେ ସେଟା ଆଗରୁ ଫେରି ଆସୁଛେ କୁହ। କେନୁ ଆଇସନ୍ ରେ? ଆଗେ ତ ମନ୍ଦିର। ପହଞ୍ଚିଲୁ ନା। ଗଲା ବସ। ନାଚମୁ ଏଖନ୍। ଦେଖି ପାରୁଥିବ, ଟିକେ ଟିକେ ଦିଶୁଥିବା। ଏଇଠି ଯିମୁ ଏଖନ୍। ଆଉ ବେଶୀ ଦୂର ନି ନା, ଟିକେ ଦୂର। ମୋର୍ ବଚପନର ସାଙ୍ଗ। ହାଇ ଗାଇସ୍, ଆମେ ପହଞ୍ଚି ଗଲୁ ନା। ଆଉ ଏଠି ମୋର୍ ଭାଉଜର ଲାଇଭ୍ ଚାଲିଛେ। ଦେଖିପାରୁଥିବ, ଆମେ ପହଞ୍ଚି ଗଲୁନ। ସେଠି ଜୟ ଶ୍ରୀରାମ। ଭିଡିଓ ଭ୍ଲଗ ବନଉଛେ କି ପାଏନ୍ର ସୁବିଧା ବି କରା ହେଇଥିଲା କହିକି। ଇ ମା, ଇଞ୍ଜେକ୍ସନ ଦେଇଛ କି ନି ରେ? ଟିକଲା! ଏ ଟିକଲା! ଏ ଦିଆ! ଏଇ! ଆ! ଏ ମା ନି ଖେଲେ। ଟିକଲା! ଟିକଲା! ଏ ନି ଚାବେ ତ। ଟିକଲା! ଇ ମା, ଚାବି ଗଲା କେ କରୁଛେ। ଦେଖିପାରୁଥିବ। ଏ ମା, ଟିକଲି ନି ଲଗେଇଥିଲି, ଭଲ୍ ନି ଦିଶୁଥିଲି, ଏବେ ଭାବଲି। ସାଙ୍ଗରେ ଟିକେ ଢୁକିକିରି ଟିକଲି ମାଗି ପକାସେ, ଏଟା ଦେଲା। ଠିକ୍ ଠାକ୍ ଦିଶୁଛେ। ଚଲ ଯିମା। अपना भव्य शोभा यात्रा को ना तोड़े। आप लोग जल्दी जल्दी बढ़ाए। और एक बात है, राम जी का। ଫାଟକ ପାର କରିକିରି ପୁରା ଆସୁଛୁ, ପୁରା ଦେଖି ପାରୁଥିବ ଲାଷ୍ଟ ତକ ବି ଅଛି। अगले व्लॉग में। बनते रहो, बने रहिए हम लोग के साथ। ଥକି ଯାଇଛୁ, ପୁରା ପେଟ୍ ବି ଦୁଖ ଅଛେ। ଆଉ ବାକି ଅଛେ, ଏଟା ହନୁମାନ ମନ୍ଦିର ହେ ଆମର କଲୁଙ୍ଗାର। ଏ ମା, ଏତେ ଖୋଲା ହେ ଚିରେ। ତ ଯାଇଛନ୍ ହେ ପାଖେ, ତାପରେ ଆଉ ହେ ପାଖୁ ଆଉ ଆଇମେ। ଆଉ ବଜା ବାଲା ଆସୁଛନ୍, ତାଙ୍କର ସାଙ୍ଗେ ଆମେ ଏଖନ୍ ଯିମୁ। ବହୁତ ଡିଜେ ନାଚୁଛନ୍, ଟିକେ ବଜା। बनते रहिए, देखते रहिए, स्किप नहीं करिए। रुक रे, आई दे। ପାରୁଥିବ, ଏ ପାଖେ ବଜା ବାଲା ଏରା ଆସୁଛନ୍। ଏଖନ୍ ଏଠି ନାଚିକିରି ଯିମା, ବହୁତ ହେଇଗଲା ଡିଜେ। ଭ୍ଲଗ ଚାଲିଛେ, ଭ୍ଲଗ। ଏକ ପ୍ଲେଟ୍ 50 ଟଙ୍କା, ଜଲଦି ଆସ ଖାଇ। କେହି ନି ଆସନ୍, ଏନ୍ତା ଡାକ ବୋଲେ। ଏ ମା, ନୁନ୍ ଏନେ ଦେଇଥିଲୁ, ମିଶିଗଲା। ଏନେ ନିଆଟ। ତ ଗାଇସ୍, ଆମେ ଖାଇ ପିଇ ସାରିଲୁ, ଘର ଯାଉଛୁ। बने रहिए। नहीं, नहीं, बंद कर दे।